ልብዬ ፋጥን ወሓሪ፣ ወአዳም ሴማ ኢዳሊ። ልብዬ ፋጥን ወሓሪ፣ ዐሜካሊ። አነ እግልዬ ምካሪ፣ እምበል ሞላድ ለጫሪ። ሐያት እድንያ ሕበር ተሐይስ፣ ረደት ሐዘ ወርድዋ። ቲላ ናይ ፈራ ሄራር ረዪም ለሐቅፈቶ አማን። እለ አፍካር ባሊ ጻንሕ ምነ ባሪ፣ ሐቴ ሆይ ደሌኮ ዐሜካሪ፣ አነ እግልዬ ምካሪ፣ አነ። ሞላድ ሐባል ዐንከቦት ኢባልሕዉ እብ እዴ፣ ሻሙነ ደሚር ቱ ዲብ አስራር እብ ልሰቴ፣ ውሒዝ ሐቴ ገበዩ ምዶል ደራግ ልትዐዴ፣ ሻሚ እምር ስለሉ ምን መርበዩ ኢበዴ። አነ ምን እገሜ ብድሆዬ ወምን እገሜ ልቦዬ፣ አነ ምንመ ሐሬ ወምን እትሐሬ፣ ዲብ አናዬ ምራድ መን ቱ ለእንዴ ገሬ፣ ፍቱያም መሽረፈት አትገስዮም፣ እቡያም ጋድም ኢከፍዮም፣ አከይ መቅርሕ ተልዮም። እዝ ሐቆ ሰአልክዮም እንዴ ነስአው እግል ለአትሀዱኒ ቱ። እስክ ለቀድየት ለህዳይ ልትረስዖ ሐሰብክ ንጽነሕ። ደሐን ቱ ደሐን፣ ህዳይ አተ በዲር ፈርጠከ በስ ለህይ ላተ እብ ቀስብ ኢለአትሀዱኪ። አበ ሐብዓም ሀለው፣ ራየት ናይ አባህ ወበተ ባድየት ምን ትገብእ ምድር ወዐሰሩ ሰጥረት። አናመ ምነ እተ ሐብዓም ሀለው ግብ እንዴ አፍገርኮ፣ እሲ ጀማል ወልዬ ኢወዴኳ ምን ገብእ፣ እሊ ሸነብ ዲብ ኖራይ ኢበቅላ። አና በስ እለ ዐድ እለ ቤላ ሊበል፣ ቦሊስ ግልብ አለቅቱ። እንተ በስ ለዘይትትሀለጊ፣ ቦሊስ በዲር ኖሼ በለቅኮሆ። ምን አስመረ ወኬን እት ኩሉ መዳይን ወበር አዳም ካስአም ህሌና። ከአቡከ ልሰዕ ሳብሪን ህሌኮ እተ ምን ልብል ለቴለል ክፎ እግል ልግበእ ቱ። ያኸ አቡዬ ግረ እላ እግል ሳብሪን ብዕድ እናስ ሕዘ እግላ። አነ አንቲ ቲ በዐል ሻሜ። አዘ በስ ኩሉ እንደ አዘምነ ምኑ፣ አመት ህዳይነ ኒዴ። በዲር ወለቼ እብ ሰበብከ እት ብቆት ክሪት ዐለት። አዘ ሄኒ ኢኮን ህዳይከ ገጽከ እግል ርኤ ሐዜን። ፍገር ምን እላ ቤት። አና ለቤት ዳላይ ገይስ ገጾም እግል ርኤ ሐዜን። ወመን ገጾም እግል ልርአሽ እነ ህላ መስሌኪ? ለእሲት እሲትነ ገአት ምን ገብእ ትመጽእ ወለኢሰረረታ ተፈው ሀበስ። አዳለ ህዬ አብ አዳም ሰበት ልትዋሌ በዐል ኢሴማቱ። አዳለ እብ አዳም ክም ልትዋሌ ዮም አመርካሁ። እሉ ክሉ ስኒን እብ አዳም ክም ልትዋሌ ወርሑ ክም ኢቀድር ለወዴካሁ እንታቱ። ወአክረቱ ምስልዬ አትበአስካሁ። ገድም ኖሪት ወለቼ ጋንሐኪና፣ ወለዐድ ሄኒ እሉ ተአምሪቱ ንሳርሐኪ። ይማ፣ አነ በስ ኢገይስ፣ እግል እጽናሕ ቱ። ደሐን ቱ ምስል ህሌነ፣ ኢገይስ እት ትብል እስክ ለጸንሐኪ። ወአጀዘውና ምን ገብእ ሄኒ፣ ሐረ እትለ ምስልነ ትትፈረጂ። ይማ፣ ሆይ ተአዝሚ ምና፣ እምበል ዮም ቱ መጽአና ሌት። ሐረ ብክት ኢለሀዩባ። ሚ ትብል ህሌኪ ሳብሪ? እብ ሰበብኪ እሳት ቅርሐት እቶም እት እንታ፣ ኖሪት ምስልና ትጽናሕ ትብል ህሌኪ? በስ ወደው እና ምን ገብእ፣ እግል ውላድ ንድእወ ዲብነ እግል ኒበሎም ቱ። ሃ ኖሪት ሕቼ፣ ምን ገጽ መንሱራ፣ ገጽ መንሱር ሖክ ለሐይሰክ ምሽ? ያ ጀምዐ፣ አዜማ ስኤት እንብተክ። ካልእ መዋዕድ እንደ ወዴና እንጀርብ። ያ አኺ ከሉና ያ አኺ፣ ሚ ትብሎ ህሌኩም? ሕነ ቀደም እላ፣ አልፍ ለዋሕድ ቅደይ ፋትሓም ሕነ። ላኪን ኖራይ ከልብ ሽጥዑ እንቱ። ወለ ነፈር እሊ ምን እለ ወሐር ስሜቱ ግድ ትረፋዬ ሐዜን። እግልሚ ዲብ ሸረፍየት ዐዳ። ጸባካ ሳልም። አዳም በዲር ልትባስ ወልትዐሬ። ታትዐረ ሐቆ ገአካ ትብል ወትትበሀል። ለህግያሁ ቂመት ኢተሀባ። ምስኪነ አዳለ። ርኢኩመ ጀማዐተ ኬን አዳለ። አሰር ክሳሩ እንዴ ልስዔ ይሐድገዩኒ። ወሐረ ዲብ ቤት ዐዳ። ወለምላ ለቤለያ ጀማዐ ሰማዕኩሙ። ምን እለ በሐር ምን ጀነ ተሐጁ ሌኩም? ከፈት ልርቃነ ሐጀኩም ወለ ሚ? ምን እለ በሐር ምን ልትገመኒ? ምን ልትገመኒ? ደሐን ቱ አቡዬ ሳልም። እዘ እንቱም እተሐይሱነ ለዐድ ጄራና ቶም ወመሳኒትና። እኪቶም ኢሰረና። ጉብአመት እንቱም ሰኔት ንሕሰብ። ክማ እንዶም ልብል ለሀላ፣ ሐል ብዕድ ንጀርብ ወእቡ ንጊሱ። ከላስ፣ ከላስ። እንቱም ሐቆ ሐዜኩም ጀርቦ። አሕራር እንቱም ወላ ሐቴ ከሴነ ዲብኩም። አነ ላኪን፣ ኩሉ ነፍሱ ኢቀርቡን። አናመ ብረእዬ፣ ወለ ኩሉ ኩሉ ኢትቅረቡን። ቱመ እናስ ውልዕኩም በስ ለዐረቡ። ለሰበኩም ኢኮን። ወሮ ከዕብ ዘንቡት። ኖራይ ምን ለዐግብ ጀማል ሚ ወዳ? እላ ይትበላ። ወለ ፍክረት ዕረ ህይ ሕሰብ እበ። ካልእ ዶል እግል ንጊሶም። አማኑ ተ ዐንዶም። ሕና ጀማል እት ዘንብ አቡሁ ኢንትበአስ ምስሉ። እዴኩም ሕጸቡ። ላ፣ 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 በልዐና፣ ሕና፣ በልዐና። ላ፣ ላ፣ ንኢሽ፣ ንኢሽ። ላ፣ ላ፣ በልዐና። ሕጸቡ፣ ተሐጸቡ። ላ፣ ተሐጽቡ። አዘ ጊሲ ደፍአቼ እግል ንሳርሐኪ ቱ። አምዕል ሓሪት እንቃንሐኪ። ይማ፣ አናመ ምስልኩም ኢጊስ ሳርሐ? እንቲ ምሽ መርዓት እንቲ፣ ዲብ ቤትኪ ጽንሒ። አላ መንሱራይ ወልዬ፣ መርዓት ትቤ፣ ህዳይ ገድም ጋረፈቱ ማሚ። ሐረ መንሱራይ፣ ታክሲ እንደ ወዴካ ኖስካ አብጸሐትከ። እለ ዐድ እሊ ከፎ እግል አቅብሎ ቱ? እለ ዐድ እሊ ረሕመት አለቡ አመን። አላ፣ አብ አምነ መጽእ ሀላ። ሓርቅ ሀላ ሸሩ ልክልአና። ክልኩም እትለ ጅምዓም ህሌኩም ሙሽ? እኒ ኩሉ መሻክል ምስል ሐውዬ ለአውዴክናኒ እንቱም ለአዋልድኪ ቱ። ይባ፣ አነ ምስል እናስ እግል እምበር ኢቀድር። አማናቱ፣ ኖሪት ወለቼ ምን እለ ዐድ እሊ ሚ ሰኔት ረክበት? ስሜናኒ፣ ግረ እለ፣ እሊ ጂሚ፣ ጂሚ እንዴ ቤት ለተባቀሉ ህሌክ ነፈር፣ ሲረቱ እግል ትትረፋ ኢሐዜነ በታተን። መስኪናይ ጀማል። ጀማል እግልሚ እብ ዝኑብ አቡሁ ትጃዝወ ህሌኩም፣ ወኢዝኑብ እግልሚ ተህዩበ ህሌኩም? ሚ ወደ ጀማል? ማሻአላህ ወተባረከላህ። እንተ መሐመኛ ጀማል ገኪ፣ አ? ውላድ ሐቆ ዐዱ ኢሰነው፣ ክል ረእሱ ኢሰኔ ቱ ከማን። ይባ፣ አነ ንኢሽ አነ ወሰፌሃት። ምስል ፍላን ቅረብ ወፍላን እግል ሕራጅ ቱ ያኺ። ከላስ፣ ረአየ ሰምዒ ወጎማቸ ድገይሰ ገኩም ገብኢ። እሎም ዐድ ኖራይ ትቅሬብ ወምኑ ብለክሌ። ዋለ እት ሞለዶም ሐደይኒ። ይባ ለምንከ ይጸበርኳን አነ። ሐሬ ንባስ ብኩም ምን ገብእ ምስል ጀማል ነገብእ ምስል ኖራይ ትመስለኒ። ጀማል ወድ መን ቱ ያ ቀሲማ? ወድ ኖራይ። አ? ዋና ዐድ ኖራይ ምን ለውሐድ እት ሞለዶም ወትቃረቦም ሐደይ ሌኮን ብለክሌ። ናድያ ወለት ዐባይ ተ። ለትደብራ ወለትረሽዳ ተአምር። መዐልመት ወመረብየት ተ። እኪት ወሰኔት ሄኒ ምን አነ ወለዐል ተአምር። አተ ዲብ ሚ ተትዐጉበ ህሌኩም? አነ ረአየ ህኒቱ፣ ወእንትን ረአይክን ምስሌክን ሀለ። ኖሪት ሕቼ፣ አዜ ጊሲ ቤት እቴ። እግል መንሰር ሐደርካ ለታክሲ ጠፊ ተበጽሐኒ። ኖሪት ሕቼ፣ እለ ዐድ እለ አነ ኩሉ ረእሱ እብ ርሕዬ እግል እምጽኡ ሐዜ ወእብ ታክሲዬ። እሙር ተ አዜ ለአፍ ጨበዐት ወለቶም ትራቅበና ተሀሌ። ጊሲ በስ እንቲ ቤት እቴ። ደሐን ዋዕሊ። خلاص، مع السلامة. አቡከ ረቢ ልሳምሑ፣ እምበለ ኖሱ ልብለ፣ ህግየ አዳም ሰሜ ኢገብአ። ሕነ ኖራይ ክነ ነአምሮ ይዐልነ። ህዳይ ቅርብመ አክረቱ ክነ ቱ። ዮም እብ ሰበብ እሊ ህዳይ ቅርብ ወቀስብ ሐው ልትፈናተው ህለው። ሱብሓን አላህ። ኖራይ ህዬ ትሸወከ። አቡዬ ለሐሩቀቱ ናይለ ሕማሙ ትገብእ ትጽብጡ ዲቡ አቡዬ ጃብር። ወልሳዕ ምን መሸንገሌ ክሩይ ይህላ። ሳብሪንማ እለ ህዳይ ቀስብ እንደ አቤት ዲብ ብቆት ክሪት ዐለት። ወዜማ ሳብሪን ተአሲትካ ልብል ወልትሃገ ህላ። ግረ እለ አነ ሳብሪን ከፎ ሀድያ። ከምን ለሐርቅ ዲቤ ለሐርቅ። አነ አቡሁ አነ ማሚ። ኖሼ ዐቤኩ ወኖሼ እትለ ደረጀት እለ ለአብጸሕክወ አናቱ። ዐቢ እለ፣ እንተ ኖስከ ስዑድየ ምን ኢትነድኡ፣ ዮም ጀማልመ ክነ በዐል ድካኑ ኢገብአ። አሳስ እለ ድካን እሊ ህዬ እብ ፈድል ረቢ ወእብ ፈድልካቱ ማሚ። እኩይ ወደው። አዜማ ለአና፣ እምበል ምራጄ ወምራድ ሳብሪን ዲብ ህዳይ ቀስብ ለአቱነ ሀለው። ወልሳዕ ምነ ቀዳሚት እንዴ ደርስ፣ አዜማ እግል ህዳይ ዳለ ልብል ህለ። አቡከ ምነ ለሐስበያ ተወዝ ኢልብል። አዜመ ምን ገብእ ዲብ ህዳይ ጀብር እግል ልቀጭቅጨካ ቱ። ላኪን እንተ ለትካርጀከ ውዴ። አቡከ አዜመ ሳብሪን እሲት ወሌተ ልብል ወለደፋርስ ሌጠ ህለ። ሕነ ላኪን ከፎ ክምሰል ትትባለሕ ምነ እግል ንትጻገም ቱ፣ ወእንሻአላህ ረቢ ሰዴነ። አዘ እንቶም ረቢ እንደ ጀምዔኩም፣ ዲብ እለ ናድያ ወለት አቡዬ ሳልም ፈረሮ እየ። አነ ሳብሪን ዮም ኢሀድያ። አቡከ አዳላመ ምን ኢልትፈረር ጎማጭ ጭዊት ብዕደት ኢለሐግል። ሕነ ህለ ሓለት ከሬነ እበ ዘምን ሙምከን ኢኮን። አወል ኩናመ ሕቡር ያለ። ስምዐኒ ብሄር በለ። እለ አዋልድነ ብዕድ ኢነሀይብ ወአዋልድ ብዕድ ኢነሀዴ፣ ማ ዓዳት ተ? ገሌ ጽንዕኒ ቤለ ወዲ ዐለ፣ ወገሌ ህዬ መሕገዝ። መሕገዝ ህዬ ከፎ ቱ? አፍተሓት አዋልድ ገቢለት ለደፍዑ ማል ሐቆ ለቦም ለሐው አዋልዶም እግል ሕድ ለህዩቡ። ወገሌ ህዬ አዋልዱ እግል ልሰተር እግሉ ወድየ። አዜ አነ ዮም ጥዕብ ህሌኩ። አዜ አዳለ እግል ዔርቱ። አዜ እንተ ለድካን እንደ ጌስከ ምኑ እስቤዘት ወደ እግልዬ። ዮም አፎ ምስልነ ኢትትመዩ? ምስልነ ትቤ። አቡከ በየ እግል ለአቴነ መስለክ? ድሙን እቼ ሀለ ኢኮን? ዮም ሄነ ምን ኩሉ ተአኬ እግለ ወድ ገቢለት ላቱ አቡከ ሳልም ዘዐት እኪት ባልሱ ተ። አ? እግል አቡዬ ሳልም ዐረቡ? አቡዬ ላቱ እብ ሰበብ እለ ህዳይ ምስል ሐው ወጄራኑ ትባአሳ። ሱብሓን አላህ። ጃብር ወጀማል ስምዑ። እለ መስኪነት ወየቲመት ኖሪት፣ ኖራይ በዲር እንዴ ገሜነ እግል ሙኒር ሀደ። ሙኒር ላኪን አማነት እንደ ጣልመ፣ ዲብ ዐሰብ እሲት ብዕደት ሀደ ምነ ትበሀል። አዜ እለ እሲት ሐቀ ናርትዐ። አዜ ሄኒ ኖራይ ሽኡንዬ እቴክም እንደ ቤለ እግል ልትጋደበና ቱ። ሐልቸ ራየት ህይ ትትሐደግ ትብል ህሌት። አፈ ዐቅደ ለሀይባ። ዐቅደ ላቱ ኖሱ ሐቆ ኢሀበያ ሕነ ሕደግ ገዩ። በስ ሐቀ ለአርትዕ ላም ህሌነ ወደሐን። በቀ ይህው አነ ከላስ ብስኮ ወትሐይስ ወትገብእ ልምብለ ሐረ ኖስነ ምስል እንገምየ። አነ እዘ በስ ትዕብ ህሌኮ፣ ዐድ አዳለ ገሌ ሐዘ ህሌኮ። በደል ምስል ዐድ ኖራይ እትሜ፣ ምስል ዐድ አዳለ ምን እትሜ ሐይሰነ። ደሐን ወዐል። መርሐባ፣ መርሐባ፣ ደሐን ወዐልኩም። ደሐን ወዐል። እንዴ ረያሕኪ? አሰናይ ዲብ ፈሽለ ህዳይ ፈረርኪ። ሚ ጃቀፍኪ ምኑ? እንቲመ አሰናይ ረቢ ፈርጄኪ። ህዳይ እምበል እብ ሰበብኪ ቱ ለፈሽለ። ለሀበል መስርሑ ኬናስ ነግአ ከሳርሐከ ዐለ። አሆን ሰር የብጽሔኪ። እግልሚ ምን ገበይ አቅበላ ርኤናሁ ማሚ። አለ መንሱረ። መንሱር ምንዬ እግልከ ቀርብ ክም ህላ ኢሰማዕክ መስለኒ። ኢትቅቤ ቡ። ሐር ህዬ እክ ገብእ ከጅለ፣ ሕጺት እንቲ ኢኮን። እለ በልሐኩ ከፎ እየቀርብ። አቡክ ተአሚሩ ምን ህግያሁ ኢለቀብል። እስክ ረስም ለእስለኪ እት ልብኪ ቲድያ እንደ ቤለ እንዲ ኢኮን። ሳብሪን ሕቼ ጀማል ሑክ እግል ልህደያ ቱ። ወመንሱር ሑዬ ህዬ ቀበልተ እግልክ እግል ልህድየ ቱ። ሚ? እት ሉዴኪ፣ ሉዴኪ ልፈረግ የይለ እንደ ዲገምዬ። መንሱር ክነ እት ቀቢቡ ተሐምቴሁ እግል ለአቴኪ ቱ። እሊ መሽሩዕ እሊ እንዴ ኢልትወለድ አፍሸልኩ። ወላ በልሑኬ በዐል ሚቱ አነ ተሀደዩ። እለ ህግየ እለ እግልዬ ኢትቤለ፣ እግል አቡኪ ቤለ። አቡኪ ተአሚሩ፣ እለ ተማሲል ክቡ ምን ምራዱ ኢልትገሰ። ምሽ፣ አነ ሐተ ብግዕት ከምሰልከ አምሰልኪኒ ከብ ቀስብ ተሀዴ። ምን አዜ ብእስክ እንዴ ኢትቀቢ፣ ነእስለክ እንዴ ቤለ እንዲ ኢኮን፣ ለዶል ለሀ ትርያ፣ ለዶል ለሀ ሄ። ክርቢታይ እት ርሕክ ምን ኢትሸምጢ፣ በረኪነ ዲት ካርጀ። አይ ስምዒ፣ ስምዒ፣ ለክርቢት ትብል ሌጋ ወልዲት ትሸምጢ። ጊሲ፣ ጊሲ። ተአከርኮ ምንካ፣ ማዕሌሽ። ተለፎን ናይ ሸغል ቱ። አባኖ ቱ ቤ ጃብር፣ እግል አቡዬ ሳልም ዘዐት እኪት በልሰ ዲቡ። አቡዬ ላቱ ረቢ ልሳምሖ፣ ሚ ከም ልብል ፈጥን ይሀለ። ክመ ለርኤካ ሳልም ወዐንዶም አበውከ እግል ለትዓሩ ጀርቦ። አቡከ ላኪን በደል ዕሬ ሸር ሐዲስ ቆቀለ። ዲብ ሳልም መዕለት እሉ ከክል ነከደዩ። ደሐን ቱ፣ ምስል አቡዬ ሳልም ለትባእሰዩ ምስምሳ ቅዉይ ኢኮን። ምንዬ እንደ ሐልፈ ዲበ እግል ለትዓሬነ ከድም ለዐለ ሳልም ኔገረዩ። አቡዬ ረመዳን፣ እንቱም ተዐቡ፣ ወምንኩማ ለዐቡ ሰብ ገጽ ህለው ምን ገብእ እትለ ዐድ ሽማግለ ውዱ ዲቡ። ሐሊብማ ውላዱ ሔሴ ቤለው ሰብ መሰል። አሰናይ እከ ወልደ እንዲኮን፣ አቡከ መካይዱ ሰኒ ይሀለ። አዜ በስ አነ እግል ኢዒር ቱ። አፎ ምስልነ ኢትምዬ አቡዬ ረመዳን፣ ቤትነ ኢኮን ቀርበኩም ህሌት? ዮም እብ ሰበብ እሊ ፍንጡር ሀለ ህዳይ፣ አቡከ እግል ክልነ አበ ሀለ። አነ መስከብ ይሐግል፣ እት ፍንድቅ ሓጅዝ ህሌኩ። ፍንዱቅ ከፎ? አቡዬማ ጃብር ቤትኩም ኢትሜ እንዴ ቤለ ከጌሳ። አቡከ ጃብር ከፎ እት ቤትኩም ንትሜ? ቀደም እለ እግሉ እግል ለዕዳዳቱ ለአምጽኤ እንዴ ቤለ ምስል ጣርዞም ዲብ ሀላ፣ ምን እለ ተአክም ህሌ? እላ ውዲት እላ ያሬት ዋዲሃ ወኢገብአ፣ እኩይ ወዳ። ምን እለ ተአከይበ ናይ ዮም መቅሕነ እብ ዕንከ ርኢሁ ህሌከ። ዐድ አቡከ ዳለ እግል ዒር ህዬ አቡከ ጃብር እሎም እግል ዒር ቱ ለዐለ። ወለ ቤቶም ምስል ኢትከፌነ መክልከሎት። አላ፣ ፍንዱቅ ቱ ባቤ ረመዳን፣ እሊ ኩሉ ሰበብ አቡዬ ቱ። ህዳይ ቆሮብ ወአኬ መቅርሖ አክፊና ሸሩ፣ ክእነ ሐፈናተ። ከላስ ጀማል፣ እንተ ብዙሕ ኢትትአሰፍ። ምስል አቡከ ዮም ምን ነትሓመ ፈጅር እግል ነትሓመድ ቱ። አዜ በስ እንተ ዲብ መንሱር እንደ አተሰልከየ ዲብ ፍንዱቅ ሰንዐፈ ልምጸኒ። ኢትትአከር በሉ። አዜ ኒግስ ከላስ። ሄሎ፣ ሄሎ ጀማል። ግረ እለ ኢትትስል እቼኒ ኮይስ? አይወ፣ ለፍንጌር ምን ቤትኩም ዲብ ቤትና አተ ሀላ። አቡዬ ትበአሴኒ ወግረ እለ ሲረት ጀማል ልቡ ለኢተርስ ቤሌኒ። ከለሰበብ ላኪን አቡዬ ኖራይ ቱ። አቡዬ ኖራይ ጀማል ናድያ እግል ልህዴ ኢትትጸበር ቤላ ከኔገረዩ። ወአቡዬ ሄኒ ሸረፉ ሰበት ተምተማ እግልዬ ለሐድገቼ አለቡኒ። ከላስ፣ ከላስ። አስክ ለገበት ገብእ በስ ነአስብር። የለ፣ የለ፣ መዓ ሰላመ። ወደሐንከ። እንተ ፈታን በዐል ፍንጌር፣ ዮም ህይ ዐውም ህሌከ። ያህ ሚ ትገብእ ሌከ ሼጣን ዐውል። ሕነ እግል ዕሬ ወእግል ስንሐ መጽአከ። ሼጣን እንታቱ ሼጣን ዐውድ ኢቲበል። ምስልከ ዐፎ ለብየው አፍላሕ። ያ፣ ኮት ከይደኒ። ኢትትዐረድ እቼ። ዐመል ሕሳበክ። ሕነ እግል ኸይር መጽአከ ወእንተ እብ ሸር ጸንሐነ። እለ ግዳርከ ይትሐለፍ፣ ቀሳመት ብዲብከ። እሉ ክሉ ምስል ዕያልዬ ወሕሜ ዲብ መሻክል አቴከኒ እንታቱ። አፎ እሳት ኢትትቀረሐትኩም። አዜ ሄኒ ቤትከ ቤት ገደር ሐቆ ጋብአት ህሌት፣ አዘምነ ምነ። አነ ወኖራይ ሄኒ እሉ ኩሉ መሻክል ኡቱይነ እንታቱ ብዕድ ቀሪም አለሙኒ። አሃ፣ በእስኩም በለኒ። በዲርመ ምስል ሐዉ ውፋቅ ለአለቡ አክረቱ እለ ትገብእ። አሃ፣ ትተናጀቅ ህሌከ ሙሽ? አዑዝ ብለ ምን ናስኒ። ዲብ መሻክል፣ ዲብ መሻክል ለአቴነ። ሹ ምን ኮን ወላሂ። ሰመዐነ ህሌከ መንሱር ወልዬ? ከላስ ኢትሕመቅ። አቡከ እሊ ቱ እኩም እግል ለዓበ ለዐል ወተሐት ዲብ ልብል እለ ደረጀት ለአብጽሔኩም። አዜ እንተ እናስ ግበእ። ለገራጅ ለእሉ ብህልከ ዐልኮ ልምጸኒ ብህል ሀለ። አቡዬ ረመዳን፣ ዲብ ጋራጅ ሽቅል ሐቆ ረከብከ እግሌ፣ አና ዛቱ እግል አቡዬ ዓርፍ እብሉ። ጀማልመ እስእሉ ህሌኮ፣ ህቱመ ሰዴከ። ጀማል ሑዬ፣ ሰኒ ሰዴኒ። ቀደም እላመ ናይ ሻሂ ለሀይበኒ ወዶል-ዶል ዲባ ድካኑ ለአሸቄኒ። ላኪን አቡዬ ኖራይ ወአብዬ እሎም ቶም ዲማ ዲብ ቀቡኒ። እት ሽቅልከ ዋቆብ ወቆዕ ገአከ ምን ገብእ፣ ቀበከ እሉመ። ዲብ አፍያት ተአንገዋጎ ምስል ዐዋሌን ትውዕል ሐቆ ገብአከ ላኪን፣ አማኖም እግል ልቅበቡከ። አዜ በስ አቡዬ ረመዳን፣ አናመ ግረ እለ ክም ጀማል ወድ አቡዬ ኖራይ እናስ ፋርስ እግል ልግበእ ቱ። ከላስ፣ ሽቅል ጸበጥከ ወማል ወዴከ ምን ገብእ፣ ፈጅር የእሲት ነህደክ። ሀላ አቡዬ ረመዳን። አሰልፍ ዲ እግል እሎም ዋልዴኔ ምን ቤት ጨባብ ዲብ ቤት ረሓብ እግል አጅር እሎም ቱ። እለ ሐቆ ገብአት ትምኔትከ፣ አናመ እት መጦርከ ህሌኮ። ለነቅሰት ምንከ ንኡሽ እተምም። አብሽርከ በስ፣ ሽድ ሔልክ። ከላስ አቡዬ ረመዳን፣ እንተ እናስ ግበእ ሐቆ ቤልካኒ፣ አና እገብእ። ከላስ፣ መርሐባ። ሹክረን አቡዬ ረመዳን። አብሽር። ከላስ፣ አና አብሽር፣ ከላስ፣ አብሽርከ። ከላስ። አብሽርከ በስ። ሄሎ ነዱ። ሄሎ ጂሚ። ሄሎ። ኮሌከ። ወላሂ ነዱ መረ ሸአልኪኒ፣ እትሓርክ ህሌኮ። ኩሉ ሰበብ ህዬ አቡዬ ቱ። ማዕሌሽ፣ ዲብ ሳሎን ሰበት ዐልኮ አስክ ምን ፈግር ተአከርኮ ምንከ። ላ ላ ነዱ፣ ኩሉ ሸይ አዜ ዲብ ሓለት ሰኒ ገይሰ ሀላ። ወላሂ ጂሚ ሑዬ፣ አነ ወእንተ ዲመ ዲብ ሰእዮብ እግል ንንበር ኢኮን። አዜ ምን ኩሉ መትመክሒ አቡዬ ገብአኮ። ምና ከጥዬ ጻብጥ ለዐለ ሻፍግ ህዳይ ሐቆ ትነጄኮ። አዜ ዲብ መስተቅበልና ክል መትመክሒ እግል። በክት እስክ ሚ ዶል ጂሚ? አይ ሸይ ሕዱድ ቡ መስለኒ። ሚ ትብል ሌክ ናድያ? ክም በዲርና ሐይሰና። ሰብር ደይ ታኬኒ ትወርቂኒ። ቻው፣ ቻው፣ ኸላስ፣ ቻው። ሄሎ፣ ሄሎ፣ ሄሎ። ወላሂ ረቢ ሳምሑ አቡከ በስ ሰምዕና። ሕነ ላኪን እበ ትትቀደረነ እግል ንባስር ቱ። ወእንተ ፍንገልሃ ወልሃ እግል ኢትትረፍ፣ ለደፋት ህሌከ ናድያ እተ እግል ትትፈረር። አማን ተሐይስ እለ ናድያ ወለት አቤ ሳልም አነ እፈትያ ወህታማ ትፈቴኒ። እግል ምስተቅበል ሐያቼ ለትገብእ እግልዬ ወለት እምበላ ብዕደት ወለት ይህሌት። ከሕነ ምስል አቡከ እንደ ገመይነ አፎ ነይሙት። ህዳይ ሳብሪን በዲርነ እዩዳመ ዐልነ። ሰልፍ ፋሽለ ወዜመ ፋሽል። አቤ ረመዳን፣ እለ ህዳይ ሳብሪን ምን ጀሀት አቡዬ ልሰዕ ፋሽል ይህላ። አዜመ ህታተ እሲትካ ዲብ ልብል እት ሕጩር እቼ ሀላ። አነ ትወርጠት ክሩይ ህሌኮ። ሀለ ምን ኮርተ ለትፈትየ ወለትፈቴከ ወለት ዲብከ፣ እግል ምን ኢተሐዜ እሲትካ ተ ልብለከ። አቡዬ ምን ሳብሪን ወኬንማ ምን አዋልድ ሐዉ ወሐዋቱ እግል ልፍገር ይሐዜ። አዜማ ዐድ ሳልም መሃዲትና ኢኮን ንብለከ። ደሐን ቱ፣ ምን ቶም መሃዲትነ ኖስነ ነአምር። እላተ ኖሪትመ እብ ቀስብ እንደ ቀጭቀጫየ ለሆይ ትሑከ ዲብ እሲት ብዕደት ፈረረ ምነ ትበህል። እምበል መራድየት ገብእ እግልኩም። ከአቡዬ፣ ጀማል ወለት ሳልም ፋትላ ቴልኩመ ምን ገብእ፣ ምስልኩም እግል እትበአስ ቱ። አነ እብሊ ረድ አቡዬ እግል ንሰሐዜ፣ ወህቱ እብሊ ምራጄ ከልአነ ህላ። ደሐን ቱ፣ አሰናይ አሽዐርከነ። ሰምዔነ ምን ገብእ እግል ንግመዮ ቱ፣ ወለሰረረተ ብዕድ አግቡይመ ሀለ። አዜ ህዬ ምሽዋር ህሌት ህዬ እግል ኢግስ ቱ። እበ ግብአት በስ እንተ ተለፎን ዝበለት። አማዴ፣ አዲስ ህሌከ፣ ደይ መጸኪ? እንሰር መዋዕድ ሀለ እግልዬ ምስል ጀሚላ። خلاص፣ أنا كويس، ይተአከርኒ። ሰኒ፣ ተማም። ወላሂ አቡከ ምን ረአስከ እግል ልትከሬ ናውለ ኢመስለኒ። አዜመ ነወ እግልከ ሀለ። ሚ እግል ሊዴ? ሐቆ ሳብሪን ዲብ ወለት ብዕደት እግል ትፈርር እዬ። ህታ ሳብሪን ዛቱ ምን ዐድ አብዬ ጃብር ሳክት አቅበለት። አዜመ ህታተ እሲትከ ልብለነ ሀለ። ኩሉ ንዘም ምኑ። ህቱ አቡከ ሚ ገብአ ሀለ? ዐለ አቀል ኢገሜከኒ? ሚ ገሜኒ ሀለ ያኸ? ወላሂ ናይ አቡከ ዛቱ እግለ እምብለ ቀዌነ። ደሐን ቱ እንተ ኢትሻቀል እቡ። ኦሮከ ቅስመቱ ተ እግለ ነስእ። ኢቅስመትከ ህዬ ኢትመጽአ ወኢትመጽአከ፣ ባልከ ኢተህቡ። አማንካ ቱ፣ አቡዬ በስ ረቢ ልሳምሑ። አፌነ ንጊስ? የለ፣ ኧረ። ናድያ፣ አዴካህን ጀማል እለ አያማት እለ ብዙሕ ትጭቀጥ ዲቡ። መረ ርቡሽ እለ። ወቶየ እምበልክ ለለአትቃምተ አንሰይት ሰበት ይአለቡ ብዙሕ ምን ኢጨቅጥ ዲቡ ለሐይስ። ከቱ በኑ ምዶል ገብአ ለስት ጻብጠት እለ። አነ ሄን ሰኒ ገብእ ህሌኮ። ዐጄ ዶልከ ኦሮት ሰአለብክ ዲብ ልብሎ ምእታይ ምፍጋር ካላም የለ። ወአዜ ሄን ምን ኩሉ ለአኬት አቡዬ ወአቡዬ ኖራይ ባሶ። ወአቡዬ ጀፈር ጀማል ልቡላ ኢተቅረቢ ቤሌ። እላ ተ ለወርጠት። አቡከ ሐቆ ከርዔከ እዛ መጸት ለምሽክለት በስ። ከላ ተ ለማ ለወርጠት ጀሌት። ፍንገላ ወላ ተሐኔኩ። ጀማል ሄን በቲክ አበያ። አብሽርክ፣ አብሽርክ። በዐል ሰብር ዕዉት። እንቲ ህዬ ሳብረት እንቲ። ከንዶ። አይ ወለ፣ እንትን ይምሰል። ለእሉ ጠለብኩም ግና። አና ድኮ ካል ሐይሰ። አድኮ ህለው ናዱ። እንቲ ማሻአላህ ሕርርት ነብረ አልኪ። ለአምን ላኪን ክመ ናይ ጀማል እስትዕማር ልሻበበክ ለቤለው። አቡዬ አማኑት አዘ ላተ ይሐምዩኒ። ደለ መጽኤኒ ዲብ አበ ዲቡ ደሐን ምራዳት ኢደል ልብል ዐለ። አዘ ላኪን ገብአ። አቡዬ ሳልም ምን የገብእ ወላሂ ናድየ በዲር ተ ኦሮት ከምስል። ላኪን አዘ ለሐል ዲብ ጀማል ቱ። ናድየ አማናቱ። ለሰበብ አቡዬ ቱ። በዲር ትመጦረ ዐለ። አዘ ላኪን ምን ናድየ እግል ፈንቴ ለሐስብ ሀላ። ከዚ ሚ ተሐይስ ትብሊ? እንደ ረአይክ እግል ንስማዕ። ተማም። አነ ረአዬ ጀማል ቤን አልባይን እግል ልግበእ አለቡኒ። ግረ እለ ብትክት ምስዳር እግል ንስአሉ በስ። እብ ከፎ በህለት ኪዱ፣ ከፎ በህለት። ምሴዬ ሀላ ወለ አቡሁ ለሐርያ እግሉ እሲት እግል ልህዴቱ እለ ለአክድ እግል። ጀማል፣ ሰማዕ ሌከ፣ በሊስከ ሚ ቱ? አነ አቡዬ ለሐርያ እግለ እሲት በዲር ጋንዕ እግላ ይዐልኮ። አዜማ አብ ረዳዬ ወእምራጅ አነ ለገይስ። በስ እላ ተ ለእግለ ነሐዜ። ኦሮ ከያን ቀራራቱ ኖሱ ንንሳእ። እለ ያም እሊ አቡዬ ሳልም ማንዕከ ለቤለው ናዱ። ወላሂ አቡዬ እበ አቡዬ ኖራይ ለቤለዩ ተቀሕራ እንዲኢኮን ምሽክለት አለቡ። ሐሬ ሄን አማኑቱ እብ ሰበቤ ዲብ ሸረፉ ትመጽአ። ደሐን ቱ ዜ። አነ ወጀሚለ ባረከለ ፊኩም ሰብ ምግብ ኢኮ ዋድያም ነሌኩም። ወእንሻለ እትሊ ሸህር ለቴለል ልትሀወን ቱ። ወሐር እለ ሓጃት እለ ለለሐስል ቱ። ዘይኮኑ ለነብት ለሀለ። እስክ መጸት ትመጽእ እንቱም ከማ በዲርኩም እንጸንሕ ለሐይስ እብላነ። ወእንሻለ እትሊ ቅሩባት ህዳይኩም ወሰኔትኩም እንሬ። ለጀማዐ፣ እሊ ትብሎ ህሌኩም አማንኩም ቱ። አነ ላኪን፣ ፍንጌ ረዳይ ዋልዴኔ ወበዐል ሻሚ ሕሹር ህሌኮ። ከረ አቡዬ ረመዳን ትመጠሩ ይህለው። እግል አቡዬ ለለፍህሞ እባ ገሌ እግል ባስሮ ቱ። ወአቡከ ጃብር ቱ ሀላ፣ እለ ያምል ርእዩ ህሌኮኒ። አቡዬ ጃብር ደሐን ቱ፣ አዜማ መዋዕድ ዋዲ እግል ይህለ። ወለ ኖሪት ግረ እለ፣ ምን እለ ቤት ተወዝ እግል ቲበል አለበ። በዲርመ እግል ህዳይ እንዴ ትቤ ገይሰት እንዲ ኢኮን፣ ግረ እለ ታመ ኢትቀድር። ሚ ገብአት ሕምት ህሌት? ኢኮ፣ ከመ እለ የቀዌኩም፣ ሳም ናይ ሸህራት ረቢ እብ ሰላመተ ልፈርጀ በሉ። ገዳ እት ትብል እሊ ድርጸ ሀለ ጅና፣ አካን ሐተ ኢተውድቆ። ወለ መንሱር መንጎገይ ግረ እለ እትለ እግል ልቅረብ ይሐዝዮ። ህቱመ ብዙሕ ኢመጽእ ወመጽአን ገብአ አዳም ከፎ ትዳገኖ። እየስእሊ፣ ዳጌኖ ይእቤ። እሊ ፍተን ከፌኒ ምኑ። ውሊ ጀማል ወልኪ አደቡ ደቤሉ። ጀማል ሀየ ሚ ወዳ? እንቱም ሀየ ምስል ኩሉ አዳም ትትበአሱ ገአኩም። ሚ ወዳ ትበይ? እሊ ምስለከ ለጃብር ወረመዳን ልትረፈዕ ወልትከረዩ ሀላ ሰምዖ ወርእዮ ህሌኩ። እሎም ህዬ ሰብ ሰኔት ኢልምሰሉኪ። ላመ ቀዳም ምህዳይ ለፈርተከው ህቶም ቶም። ወሊ ጃብር በሪ ወዴኩም በዲር አስመረ መጽእ እንደ ሀለ ቤትና ለዓይር ይዐላ። ማለ ሚ ገብአት ታየመየ? ቤትና ድስ ጋብአት እሎም ህሌት። ሊሊትመ ተአዳለ ዓይር ቱ ቤሎ። አዳለ ላኪን ሰኒ ኢትከበተዮ፣ ዳገነዮ ቤሎ። ሱብሓነላህ፣ እንቱም ከላስ እት ገደቦ አቴኩም፣ ወለ ሓለትለ ረቢ ርህየ ምኒነ። ወሊ ጀማል ድባህ እቱ ፈትየ ወለት ወለት ሳልም ዲብ አፈይ ትትፈረሮ እግሉ፣ እግል ምግስ ሳብሪን ትትጸበሮ እግሉ ህሌኩም። ጀማል ወራየት ልእበው ወልፍተው ሳብሪን እሲትናተ። አዜመ ምስል አቡሀ ወእመ እንደ ትፋሀምነ ፍጉርነ ሌጠ እግል ንብተክ ቱ። ሚ ትብሎ ህሌኩም? ህዳይ እንደ አቤት ኢኮን እስክ ዐድ ጃብር ለፈረት? ደሐን ቱ፣ እሊ ኩሉ ሰበብ ጃብር ቱ። ቅዌቱ አለብዬ። ወእለ ደርበ ተሸእ ልብል ለህለ ወለት ሳልም ደርበ እግል ለንጎገ ይሐዜ። ከላስ እለ ወለት ሳልም ንትረፍ ምነ ትበው? ዐድ አቡዬ አዳለ ከፎ ዐለው? ደሐን ህለው ማሚ? አቡከ አዳለ ረቢ ልሽፈዩ ዲኮን እኩይ ሀለ። ሚ ገብአ? ሐመ? ሕማም እቡ ወከራህየት ጸብጠዩ። ወክም ከልብ ሸርዑ እናበሕ ሀላ ጃብር ኢተርኡኒ ቤለ። ሚ ትብል ሌከ ይባ? ለሹክ አቡዬ ልትበህል ምን ዐላ፣ ወህቱ ሚ ገብአ? ዕሹር ይዐለ? ዕሽረት ትቤ። ልንጉይ አቡከ ሐቆ ገብአ ገሌ ሚ ወርስ ምኑ። አቡከ ሕተ ለውትነዉ ጀማል። አበውዬ እኩይ ወረበ አቡዬ ወደው። ቀዳሚትከ ትረሰዐው። ላኪን ደሐን ቱ፣ እንተ ኢትትአሰፍ። ኩሉ እግል ልሕለፍ ቱ። አማንካ ቱ ወለ ኢትሐልፍ ኢመነ ሞላዬ። እሊ ኩሉ እግል ልሕለፍ ቱ፣ እላመ እግል ንዳግማ ቱ። አበውከ ላኪን አገነውነ። ጎማቶም በኖም በትከወ። ወአዜ ህይ እለ ለትርእዮም ህሌካቶም ዲብ ከላፍ አተው። አማን ተሐይስ አቡዬ ጃብር አነ ቡካሮ ይሐነ። አቡዬ ላኪን ረቢ ልሳምሖ። ሜልካይ ገብአ ዲብነ። ምን ኢዲድ ሕነ? አቡከ ሜልካይ ገብአ ወአቡከ አዳለ ከም ገመል እዋለ ልትዋለ። ደሐን ቱ። እንቱም ተዐቡ ምኖም ወኖስኩም አትዓርዎ። ደሐን። አወል እሰልፍ ምስልዬ እግል ንትዓረው። አዜመ ለተዋርፉ ለዐለ አቡከ ሳልም ምስሉ ትበአሰ። አ? እሊመ አብ ሰበቤ ወአብ ሰበብ ናድያ ቱ። ናድያ ህዬ ልፍተው ወልእበው እግል ሸሪከት ሐያቼ ሓሪሀ ለህሌኮ ህታተ። በስ ሰኒ ህሌከ፣ ህታተ ለእብለ ህሌኩ። አነ በስ ግረ እለ እብለከ ህሌኩ። እሊ ቅርብ ወአትቃራብ ወአክረቶ እለ ሐቆ ገአት አዛምነ ምን በስ። እት ሀወስ ቅርብ ወአትቃራብ ለዐይሽ ለላ አቡዬ ቱ። አነ ግረ እለ ሐራም እብለከ ህሌኩ። ሪም ወቅርብ እንዴ ይብል አዋልጄ እግል ሀብ ወእግል እንሰእ ቱ። እለ ልልርኤ ዲብ አዋልድ ኖራይ ወአዳረ ኢልትፈረር። አላ፣ አቡዬ ጃብር፣ አሰናይ እለ ትቤ። እንሻአላህ ዲብ ወርት አቡዬ ሳልም ትትገደም ዬ። ሸር አቡከ ምን ከልአነ፣ አነ ወአቡከ ረመዳን ላትን ንትፋሀም። ወአቡከ ሳልም ህዬ ለህይ እናስ ውጁድ። ንትረፍ ምነ ትበል ኢከሰኪ። እለ ገርበ ለአንጎገ ህለ ወለት ሳልም ለተአደብ ምነ። አሳልም ሰብ መውላድነ ኢኮን ወመሃዲትነ እምቤለኪ። ካነ ትፈትዩ ፈትየ ርኤኮ እንዲኮን አዘምነ ምንኩም። አዜመ ምን ገብእ ወለት አዳላ ተ እሲቱ። አነ ህዬ ለኩሉ ማልዬ እንደ ክዔኮ ሳክት እግል እዘም ኢኮን። አነ ኑራይ ይአናን። እሊ ወልክም ስለጋት አዋልድ ሸዋርዕ ለአንገዋገ ለሀላ እሳብሪን ኢጀበርክዎ ምን ገብእ። ሳብሪን ቀበልተ መንሱረ ሐዞት ተገአው ምን ገብእ ውዕላም ምነ ህሌነ። በዐል ምን ቲ ከትውዕሊ ወኢትውዕሊ ለእለ እምቤለኪ ውደይ እንዲኮን። ከአነ ዲብ ውላጄ ጎማት አለብዬ ሕሻኩም። በዐል ሚ ጎማት እንቲ? ለእለ እምቤለኪ ውደይ። ጎማትኪ እምበል ፈንጨጋር ተ። ከአነ ሚ ወዴኮ? ደሐን ቱ። ወለወለት ህዬ ሚ ተ ሱግ ምን ሸተተት? ሐንቲ ላመ ሱግ መሳፈት ቴኮን ትመጽእ ትገብእ። ልብዬ ፋጥን ወሓሪ ወአዳም ሴማ ኢዳሊ። ልብዬ ፋጥን ወሓሪ ዐሜ ካሊ። አና ግልዬ ምካሪ እምበል ሞላድ ለጫሪ። ሐያት እድንያ ሕበር ተሐይስ ረደት ሐዘ ወርድዋ። ቲላ ናይ ፈራ ሄራሪ ለሐፈተው አማ። እለ አፍካር ባሊ ጻንሕ ምነ ባሪ ሐቴ ሆይ ደሌኮ ዐሜ ካሪ። አነ ግልዬ ምካሪ አነ። ሞላድ ሐባል ዐንከቦት ኢባልሕዉ እብ እዴ ሻሙነ ደሚር ቱ ዲብ አስራር እብ ልሰቴ ውሒዝ ሐቴ ገበዩ ምዶል ደራግ ልትዐዴ ሻሚ እምር ስለሉ ምን መርበዩ ኢበዴ። አና ምን እትገሜ።